အာရက္ခ ပြည်သူ ပရိသတ်ပေါင်းတို့ အားလုံး သာလီစွာ ညစာ ဖြစ်စေပါ။ ကျွန်တော် Arakan Princess Media ကနေ ညစာပိုင်း သတင်း ထုတ်လွှင့်မှု အစီအစဉ်ကနေ ပြန်လည် ကြိုဆို လိုက်ပါတယ်။ အဲ့နေ့ ညစာပိုင်း သတင်းတိကိုလည်း ကျွန် စံသိန်းတို့နဲ့ အတူ ကျွန်တော် စံသိန်းထွန်းတို့က တင်ဆက်ပေးသွားဖို့ဆိုတာ ဖြစ်ပါတယ်။ ဟုတ်ပါတယ် ကိုစံသိန်းထွန်း။ ကျွန်မတို့ ရဟိုင်းနေ့ရဲ့ သတင်းတိကတော့ တောင်ကုတ်မှာ တရားမဝင် ပြည်ပ အရက်တိကို တီးလက် ဖမ်းဆီး လိုက်ပါတယ်။ နောက်ပြီးကေ အာရက္ခ ပြည်သူတို့ ရေအန္တရာယ် ကင်းရှင်းရေး စည်းကမ်းချက်တိကို လိုက်နာဖို့ လိုအပ်နီ ဆိုတဲ့ သတင်းတိ ဖြစ်ကေပါတယ်။ အခု ပန်သူ ရဟိုင်းနေ့ သတင်းတိကိုလည်း တစ်ခေါက် ပြောပြ ပေးပါလား။ ဟုတ်ပါတယ် မစံသိန်းနောင်။ ဒေကနေ့ နားထောင်ကြရဖို့ ပြည်ပ သတင်းတိကတော့ နမ္မတူမြို့ကို စစ်ကော်မရှင် ဗုံးကြဲ ကေပါတယ်။ တရုတ်လုပ် တိုက်လေယာဉ် အစီး 20 ဘင်္ဂလားဒေ့ရှ် ဝယ်ယူဖို့လို့ ဆိုပါတယ်။ အင်ဒိုနီးရှားမှာ စာတောင်ကျောက် ပြိုကျမှု သေဆုံးသူ 65 ယောက်ထိ ဟိန်းလာ ဆိုတဲ့ သတင်းတိ ဖြစ်ပါတယ်။ မစံသိန်းနောင်ဘက်က ပြည်တွင်း သတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါတယ် ကိုစံသိန်းထွန်း။ ကျွန်မတို့ ရဟိုင်းနေ့ရဲ့ သတင်းတိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ တောင်ကုတ်မှာ တရားမဝင် ပြည်ပ အရက်တိကို တီးလက် တပ်ဖွဲ့ဝင်တို့က ဖမ်းဆီး လိုက်ပါတယ်။ တောင်ကုတ်မြို့ ကမ်းပိုင် ရပ်ကွက် ဟိ ရွှေအိမ်ဈေး စားသောက်ဆိုင်နဲ့ ဝေယံဖုတ် ပိုင်ဆိုင်တဲ့ ကုန်စုံဆိုင် တစ်ခုက ပြည်ပထုတ် တရားမဝင် အရက် ဘီယာတိကို စက်တင်ဘာလ 28 ရက်နေ့မှာ သိမ်းဆည်း ရဟိုင်း ခါရေလို့ အာရက္ခ ပြည်သူ တော်လှန်ရေး အစိုးရ၏ တရားဥပဒေ စိုးမိုးရေးနဲ့ ပြည်သူ လုံခြုံရေးဌာန တီးလက် တာဝန် ဟိန်းရဲ့ လူတစ်ယောက်က ပြောပါတယ်။ စက်တင်ဘာလ 28 ရက်နေ့ ညစာ 4 နာရီ မိနစ် 20 လောက်မှာ ကမ်းပိုင် ရပ်ကွက် ဟိ ရွှေအိမ်ဈေး စားသောက်ဆိုင်နဲ့ ဝေယံဖုတ် ပိုင်ဆိုင်တဲ့ ကုန်စုံဆိုင် အတွင်းက တရားမဝင် ပြည်ပ အရက် ဘီယာတိကို ရောင်းချနေကေကြောင်း သတင်းတိအရ တီးလက် တပ်ဖွဲ့ဝင်တို့က ရှောင်တခင် ဝင်ရောက် ဖမ်းဆီး ခါရေလို့ ပြောပါတယ်။ ယင်းပိုင် ဝင်ရောက် ဖမ်းဆီးတဲ့အခါ ရွှေအိမ်ဈေး စားသောက်ဆိုင်က တရားမဝင် ရောင်းချနေကေတဲ့ Grand ရွှေ တစ်လုံး၊ Grand ပြာ 24 လုံး၊ Grand စမော 44 ပလင်နဲ့ ဝေယံဖုတ် ပိုင်ဆိုင်တဲ့ ကုန်စုံဆိုင်ကလည်း အက်ဒမန် အရက် ငါးဗူး အတို ကိုးဗူး၊ တပါ အတို 10 ဗူးနဲ့ မြန်မာ အတို နှစ်ဗူးတို့ကို သိမ်းဆည်း ရဟိုင်း ခါရေလို့ ဆိုပါတယ်။ လက်ရှိမှာ ယင်း သိမ်းဆည်း ရဟိုင်း ထားတဲ့ ယင်း ပြည်ပ အရက် ဘီယာတိကို သက်ဆိုင်ရာက စနစ်တကျ ထိန်းသိမ်း ထားပြီးကေ တရားမဝင် ရောင်းချနေတဲ့ လူတိကိုလည်း ဥပဒေနဲ့အညီ အရေးယူ ဆောင်ရွက်လောက်ဖို့လို့ သိရပါတယ်။ အာရက္ခ ပြည်သူ တော်လှန်ရေး အစိုးရ စော အာရက္ခ ဒေသ အတွင်း တရားမဝင် ပြည်ပ အရက် ဘီယာ ဝိုင် စတဲ့ မူးယစ်ကုန်ပစ္စည်းတိ တင်သွင်း ရောင်းချစောတိကို လွန်ကေတဲ့ 2024 ခုနှစ် စက်တင်ဘာ 19 ရက်နေ့ကပင် စတင် ပိတ်ပင် ထားပြီးကေ သက်ဆိုင်ရာ တာဝန် ဟိန်းရဲ့ လူတိက စနစ်တကျ စစ်ဆေး သိမ်းဆည်း အရေးယူ ဆောင်ရွက်လို့ ဟိန်းနေပါတယ်။ ယင်းအပြင် ပြီးကေတဲ့ ဩဂုတ်လ 30 ရက်နေ့ကလည်း တောင်ကုတ်မြို့နယ် ဝက်ကျရွာဟိ နန်းဒေဝီ ဂီတီဝီ အတွင်း တရားမဝင် ရောင်းချနေတဲ့ Grand ရွှေ ရှစ်ပလင်၊ Grand ပြာ ကိုးပလင်၊ Grand စမော 21 ပလင်၊ အက်ဒမန် အရက် 91 ဗူးနဲ့ ABC အတို 90 ဗူးကို အာရက္ခ ပြည်သူ တော်လှန်ရေး အစိုးရ၏ တရားဥပဒေ စိုးမိုးရေးနဲ့ ပြည်သူ လုံခြုံရေးဌာန တီးလက် တပ်ဖွဲ့ဝင်တို့က သိမ်းဆည်း ရဟိုင်း ခါပါ သင်ရေ။ ဆက်လက်ပြီးကေ အာရက္ခ ပြည်သူတို့ ရေအန္တရာယ် ကင်းရှင်းရေး စည်းကမ်းချက်တိကို လိုက်နာဖို့ လိုအပ်လို့ ဟိန်းနေပါတယ်။ ယာဉ်မတော်တဆမှုတိကြောင့် သေဆုံး ဒဏ်ရာရမှုတိ မကြာမကြာ ဖြစ်ပွားနေတဲ့ အာရက္ခ ဒေသမှာ ဒေသခံ ပြည်သူတို့ အနေနဲ့ ရေအန္တရာယ် ကင်းရှင်းရေး အတွက် အာရက္ခ ပြည်သူ တော်လှန်ရေး အစိုးရက ချမှတ်ထားတဲ့ ယာဉ်စည်းကမ်း လမ်းစည်းကမ်းတို့ကို အထူး ဂရုစိုက် လိုက်နာဖို့ လိုအပ်နေရေလို့ လူမှုရေး တက်ကြွလှုပ်ရှားတဲ့ လူတိက ပြောပါတယ်။ အာရက္ခ ပြည် မင်းပြားနဲ့ တောင်ကုတ်တို့မှာ အောက်တိုဘာလ 2 ရက်နေ့ကနေ 4 ရက်နေ့အထိ 3 ရက်အတွင်း ယာဉ်မတော်တဆမှုကြောင့် ဒေသခံ ပြည်သူ လေးယောက် သေဆုံးပြီးကေ ခုနစ်ယောက်အထိ ဒဏ်ရာရမှုတိ ဖြစ်ပွား ခါပါတယ်။ ယခုပိုင် ယာဉ်မတော်တဆမှုကြောင့် ဒေသခံ ပြည်သူတို့ မလိုလားအပ်ဘဲ မကြာမကြာ အသက်သေဆုံး ဒဏ်ရာရဟိန်းနေရေးအတွက် တောင်ကုတ်မြို့နယ်ဟိ လူမှုရေး တက်ကြွလှုပ်ရှားတဲ့ လူတစ်ယောက်က ယာဉ်တိုက်မှု ဖြစ်တယ် ဆိုစောက အဓိက သတိပို့စကေလိုရာ ဆိုင်ကယ်နဲ့ လာနေရဲ့ အချိန်မှာက သတိပို့လို့မရ၊ အမြဲတမ်း သတိ ဟိန်းနေဖို့ လိုအပ်ရေ။ ဆိုင်ကယ်ကို ပိုပိုဆဆနဲ့ မဆာမခံ မောင်းစောတိ၊ ကိုယ့်အသက်အန္တရာယ်ကို ကာကွယ်ပေးတဲ့ ဝတ်ထုပ်မပါဘဲ စီးစောတိကို အဓိက ရှောင်ဖို့ လိုရေ။ ပြီးကေ ကရို့ အစိုးရက ပြည်သူတို့ အန္တရာယ် ကင်းရှင်းဖို့ ချမှတ်ထားတဲ့ ယာဉ်စည်းကမ်း လမ်းစည်းကမ်းတိကို မဖြစ်မနေ လိုက်နာကေဖို့ လိုအပ်တေ။ ယပြီးခါမှရာ အခုပိုင် မလိုလားအပ်ဘဲ အသက်သေဆုံး ဒဏ်ရာရစောတိ မဖြစ်ဘဲ နေဖို့လို့ ဆိုပါတယ်။ အာရက္ခ ပြည်သူ တော်လှန်ရေး အစိုးရ အနေနဲ့ ပလက်ဝ အပါအဝင် ကရို့ အပြီးသတ် သိမ်းပိုက် ထိန်းချုပ်ထားတဲ့ အာရက္ခ ဒေသက မြို့ရပ်ရွာတိမှာ သိမ်းပိုက်ပြီး အချိန်ကပင် ဒေသခံ ပြည်သူတို့ ရေအန္တရာယ် ကင်းရှင်းစေရေးအတွက် ယာဉ်စည်းကမ်း လမ်းစည်းကမ်းတိကို ဒေသခံပြည်သူရို့ အလုပ်အလာများရေ လမ်းဆုံခွဆုံတိမှာ လိုက်လံဆော်ဩ သတိပီး ကင်းမဲ့ဆောင်ရွက်လို့ ဟိုင်နေပါရေ။ ယင်းအပြင် အများပြည်သူရို့ များနိုင်ရေ လမ်းဆုံခွဆုံတိမှာ ဆိုင်ကယ်စီးကေ ဝတ်ထောက်ဆုပ်ကေဖို့၊ မိုင်းတိုက်ကို တက်ကေဖို့၊ ဆိုင်ကယ်တစ်စီးကို လူနှစ်ယောက်ထက် မစီးကေဖို့နှင့် သတ်မှတ်ထားရေ အရှိန်ထက် ပိုမမောင်းကေဖို့ အပါအဝင် အန္တရာယ်ကင်းရှင်းရေး စည်းကမ်းချက်တိပါ ဆိုင်းဘုတ်တိကို စိုက်ထူပနာ သတိပီး နှိုးဆော်လို့ ဟိုင်နေကြောင်းလည်း သိရှိရပါရေ။ ကောင်းပါဗျာ မစင်တင်နော်။ ယခုတစ်ခါ ကျွန်တော်တို့ ပြည်ပသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ နမ္မတူမြို့ကို စစ်ကော်မရှင် ဗုံးထပ်ချတဲ့သတင်းနဲ့ စချင်ပါတယ်။ ဝါကျွတ်လပြည့်ကျော် 1 ရက်နေ့မှာ TNLA ထိန်းချုပ်ထားတဲ့ တအာင်းပြည် နမ္မတူမြို့ကို အကြမ်းဖက်စစ်ကော်မရှင်က ဗုံးထပ်ချခဲ့လို့ ဘုန်းကြီးကျောင်း ပျက်စီးခဲ့ကြောင်း တအာင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်ထားပါတယ်။ ထုတ်ပြန်ချက်အတွင်း တအာင်းပြည် တပ်မဟာ 8 နယ်မြေ နမ္မတူမြို့မှာ စစ်ကောင်စီတပ်က လေကြောင်းနဲ့ ထပ်လို့ ဗုံးကြဲတိုက်ခိုက်ခဲ့ကြောင်း ဖော်ပြထားပါတယ်။ ယင်းဗုံးကြဲမှုကြောင့် နမ္မတူမြို့ရှိ ပုပ္ပါဒုံဘုန်းကြီးကျောင်းဆောင် လေးဆောင်လုံး ပျက်စီးခဲ့ပါတယ်။ ယင်းနည်းတူ ဝါကျွတ်လပြည့်နေ့ကလည်း နမ္မတူမြို့ မြို့မဈေး ရပ်ကွက် 2 ကို အကြမ်းဖက်စစ်ကော်မရှင်က ဗုံးကြဲခဲ့လို့ နေအိမ်ခြောက်ဆောင် ဗုံးစထိမှန် ပျက်စီးခဲ့ပါသေးတယ်။ ယင်းနေ့ တရက်တည်းမှာပင် အကြမ်းဖက်စစ်ကော်မရှင်စွာ သီပေါမြို့ရှိ မိုက်ခရိုဝေ့ဖ်စက်တိကနေ ဂျက်ဖိုက်တာနဲ့ ဗုံးချခဲ့စွာကြောင့် အရှင်တစ်ယောက်အပါအဝင် သုံးယောက် ဒဏ်ရာရရှိခဲ့တယ်လို့ ထုတ်ပြန်ချက်မှာ ထည့်သွင်းရေးသားထားပါတယ်။ ယင်းကြောင့် မိဘပြည်သူတို့အနေနဲ့ စစ်ကော်မရှင်၏ ဗုံးကြဲတိုက်ခိုက်မှုကို ရှောင်ရှားနိုင်ဖို့ စိတ်ရင်းသတိ အမြဲရှိဖို့ လိုအပ်ပြီး လေကြောင်းရန်ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ဖို့ လိုအပ်ကြောင်း TNLA က အသိပေးထုတ်ပြန်ထားသင့်ပါတယ်။ ယခုတစ်ခါ တရုတ်လုပ် တိုက်လေယာဉ် အစီး 20 ဘင်္ဂလားဒေ့ရှ် ဝယ်ယူဖို့ ဟိုင်နေသတင်းကို ပြောပြပေးချင်ပါတယ်။ ဘင်္ဂလားဒေ့ရှ်နိုင်ငံက လေတပ်ကို အားဖြည့်ရေးအနေနဲ့ 2020 ခုနှစ်မှာ တရုတ်နိုင်ငံကနေ J-10C တိုက်လေယာဉ် အစီး 20 ကို အမေရိကန်ဒေါ်လာ 2.2 ဘီလီယံနဲ့ ဝယ်ယူလိုက်ဖို့ ဖြစ်ကြောင်း ဘင်္ဂလားဒေ့ရှ် သတင်းဌာနတိက ဖော်ပြပါတယ်။ ခန့်မှန်းခြေ အမေရိကန်ဒေါ်လာ 2.2 ဘီလီယံ တန်ဖိုး ပီးချေရဖို့ ဖြစ်တဲ့ ယင်းသဘောတူညီချက်ကို အစိုးရနှစ်ရပ်ကြား ဆွေးနွေးထားပြီး ဘဏ္ဍာရေးနှစ် 10 နှစ်အတွင်း အရစ်ကျငွေ ပီးချေမှုစနစ်နဲ့ ဝယ်ယူလိုက်ဖို့လို့ ဆိုပါတယ်။ ယင်းသဘောတူညီချက်အရ လေယာဉ်ဝယ်ယူရေးနှင့်အတူ လေ့ကျင့်ရေး၊ ပြုပြင်ထိန်းသိမ်းရေးနှင့် တခြား ဆက်စပ်ကုန်ကျစရိတ်ပါ အကျုံးဝင်ဖို့ ဖြစ်ပါတယ်။ လက်ရှိ ဘင်္ဂလားဒေ့ရှ် လေတပ်မှာ တိုက်လေယာဉ် 44 စီး အပါအဝင် လေယာဉ်စုစုပေါင်း 212 စီး ရှိပြီးကေ ယင်းအထဲ 36 စီးစွာ တရုတ်လုပ် F-7 အမျိုးအစားတိ ဖြစ်ကြောင်း သိရှိရပါတယ်။ နောက်ဆုံးတစ်ပုဒ်အနေနဲ့ အင်ဒိုနီးရှား စာသင်ကျောင်း ပြိုကျမှုအတွင်း သေဆုံးလူ 65 ယောက်ထိ ရှိလာတဲ့သတင်းပါ။ အင်ဒိုနီးရှားနိုင်ငံမှာ ဖြစ်ပွားခဲ့တဲ့ စာသင်ကျောင်း ပြိုကျမှုအတွင်း သေဆုံးလူ 65 ယောက်ထိ ရှိလာကြောင်း တာဝန်ရှိလူတိက အောက်တိုဘာ 7 ရက်နေ့မှာ အတည်ပြုပြောကြားပါတယ်။ ကုန်ခဲ့တဲ့ စက်တင်ဘာ 29 ရက်နေ့ကပင် အင်ဒိုနီးရှားနိုင်ငံ စီဒိုရာဂျိုမြို့ရှိ အယ်ခိုဇီနီ အစ္စလာမ်ဘာသာရေးကျောင်းမှာ ဝတ်ပြုနေချိန်အတွင်း ပြိုကျခဲ့စွာ ဖြစ်ပါတယ်။ စာသင်ကျောင်း ပြိုကျခဲ့တဲ့ အကြောင်းရင်းကို တာဝန်ရှိသူတို့က စုံစမ်းစစ်ဆေးမှုတိ ပြုလုပ်လို့ ရှိနေပြီး အပျက်အစီးတိကြားထဲမှာ ရှာဖွေကယ်ဆယ်ရေး လုပ်ငန်းတိကိုလည်း ဆက်လက် လုပ်ဆောင်နေတယ်လို့ ဆိုပါတယ်။ ယင်းစာသင်ကျောင်း ပြိုကျမှုစွာ 2025 ခုနှစ်မှာ လူသေဆုံးမှု အများဆုံး ဖြစ်ရပ်တစ်ခု ဖြစ်ကြောင်း သဘာဝဘေးအန္တရာယ် တိုက်ဖျက်ရေး အေဂျင်စီက ဘူဒီ အီရာဝန်က ပြောကြားထားစွာ ဖြစ်ပါတယ်။ ဟုတ်ပါတယ် ကိုစံသိန်းထွန်း၊ အခုတစ်ခါမှာတော့ အားကစားသတင်းတိဘက်သို့ အလှည့်ပေးခဲ့ပါမယ်။ ဘာစီလိုနာအသင်းနှင့် AC မီလန်အသင်းတို့၏ လိဂ်ပွဲစဉ်တိကို ဥရောပပြင်ပမှာ ကစားဖို့ UEFA ခွင့်ပြုလိုက်ပါတယ်။ ဥရောပဘောလုံးအဖွဲ့ချုပ် UEFA စွာ ဘာစီလိုနာအသင်းနှင့် AC မီလန်အသင်းတို့၏ ပြည်တွင်းလိဂ်ပွဲစဉ်အချို့ကို ဥရောပပြင်ပမှာ ကစားဖို့ ခွင့်ပြုလိုက်တယ်လို့ အောက်တိုဘာလ 6 ရက်နေ့ညက တရားဝင် ထုတ်ပြန်လိုက်ပါတယ်။ UEFA ၏ ခွင့်ပြုချက်အရ စပိန်လာလီဂါ ပွဲစဉ်တိဖြစ်တဲ့ ဘီလာရီယယ်အသင်းနှင့် ဘာစီလိုနာအသင်းတို့၏ ပွဲစဉ်ကို လာဖို့ ဒီဇင်ဘာလထဲမှာ အမေရိကန်နိုင်ငံ မိုင်ယာမီမြို့မှာ ကစားလိုက်ဖို့ ဖြစ်ပြီးကေ အီတလီ စီးရီးအေ ပွဲစဉ်ဖြစ်တဲ့ AC မီလန်အသင်းနှင့် ကိုမိုအသင်းတို့၏ ပွဲစဉ်ကိုတော့ လာဖို့ 2026 ခုနှစ် ဖေဖော်ဝါရီလထဲမှာ ဩစတြီးယားနိုင်ငံ ပါ့သ်မြို့မှာ ယှဉ်ပြိုင်ကစားလိုက်ဖို့ ဖြစ်တယ်လို့ သိရပါတယ်။ AC မီလန်အသင်းစွာ သူတို့၏ အိမ်ကွင်း ဆန်စီရို အားကစားကွင်းကို 2026 ခုနှစ် ဆောင်းရာသီ အိုလံပစ်ပွဲတော် ဖွင့်ပွဲအတွက် အခမ်းအနားကို အသုံးပြုဖို့ မအားလပ်ရေအတွက် အေကိုပိုင် ပြင်ပသို့ လာရောက်ကစားဖို့ စီစဉ်ခဲ့စွာ ဖြစ်ပါတယ်။ UEFA ၏ ဥက္ကဋ္ဌ ချေဖရင်က ဒေပွဲစဉ်နှစ်ပွဲကို ပြင်ပမှာ ကစားခွင့်ပေးရစွာ နောင်တရစရာ ကောင်းရေ ကိစ္စပါပဲ။ ဒေဆုံးဖြတ်ချက်စွာ ခြွင်းချက်အနေနဲ့ ဖြစ်ပါဖို့ ကမ္ဘာ့ဘောလုံးအဖွဲ့ချုပ် FIFA ၏ လက်ရှိ စည်းမျဉ်းစည်းကမ်းတိမှာ ရှင်းလင်းမှု မရှိစွာကြောင့် တားဆီးဖို့ ခက်ခဲတယ်လို့ ပြောကြားခဲ့ပါတယ်။ ဥရောပ ပရိသတ်အဖွဲ့အစည်းတိက ဒေဆုံးဖြတ်ချက်စွာ လာလီဂါနှင့် စီးရီးအေ ပြိုင်ပွဲတိ၏ ရိုးရာအစဉ်အလာကို ချိုးဖောက်ပနာ ပြင်ပဈေးကွက် ချဲ့ထွင်ဖို့ အကောင်အထည်ဖော်မှု ဖြစ်တယ်လို့ ပြင်းပြင်းထန်ထန် ကန့်ကွက်ထားပါတယ်။ ဟုတ်ပါတယ် မစင်တင်နော်၊ ယခုတစ်ခါ ကျွန်တော်က Nottingham Forest မှာ ရလဲ ဆော့နေရေ နည်းပြ Postecoglou ရာထူးက ထုတ်ပယ်ခံရဖို့ ရမ်းပန်းစားနေရေ သတင်ကို ပြောပြပီးချင်ပါရေ။ Nottingham Forest အသင်းမှာ ရလဲတိ ဆိုးဆိုးဝါးဝါး ကြုံတွေ့နေရရေ စပါးနည်းပြဟောင်း Postecoglou စွာ ရာထူးက ထုတ်ပယ်ခံရဖို့ ရမ်းပန်းစားနေကြောင်း အားကစားသတင်တိ ဖော်ပြချက်အရ သိရပါရေ။ Forest အသင်းကို ပြီးခဲရေလက တာဝန်ယူခဲရေ Postecoglou စွာ ပြိုင်ပွဲစဉ် ခုနစ်ပွဲမှာ နိုင်ပွဲတစ်ပွဲလည်း မရသေးရေအတွက် ပရိသတ်တိ သရိုမှုကို ခံနေရပနာ် နည်းပြရာထူးက ထုတ်ပယ်ခံရဖို့ အရေးနဲ့ ရင်ဆိုင်နေရစွာ ဖြစ်ပါရေ။ Postecoglou တာဝန်ယူရေ အချိန်ကစလို့ ပြိုင်ပွဲစဉ် ခုနစ်ပွဲမှာ နှစ်ပွဲသရေ ငါးပွဲရှုံးရလဒ်နဲ့ Forest အသင်းစွာ Premier League မှာ အဆင့် 17 နေရာသို့ ကျဆင်းလာပါရေ။ ယင်းအပြင် Forest အသင်းစွာ နိုင်ငံတကာပြိုင်ပွဲတိ အပြီးမှာ Chelsea, Porto, Bournemouth တို့ပိုင် ခြေမာရေ အသင်းတိနဲ့ ဆက်လို့ ကျရဖို့ ဟိနေစွာပါ။ နည်းပြ Postecoglou စွာ ပြီးခဲရေ ဘောလုံးရာသီက စပါးကို Europa League ဖလား ဆွတ်ခူးထားပနာ် ရက်ပိုင်းအကြာမှာ ရာထူးက ထုတ်ပယ်ခံလိုက်ရစွာလည်း ဖြစ်ပါရေ။ နောက်ဆုံးတစ်ပုဒ်ကတော့ခါ စပိန်ကမ္ဘာ့ဖလား ခြေစစ်ပွဲကို Rodri လွှဲချော်ဖို့ ဟိနေပါရေ။ စပိန်ကွင်းလယ်ကစားသမား Rodri စွာ ဒုဒဏ်ရာပြဿနာကြောင့် ဂျော်ဂျီယာ လက်ဝှေ့ဆောင်အသင်း၊ ဘူလ်ဂေးရီးယား လက်ဝှေ့ဆောင်အသင်းတို့နဲ့ ကစားဖို့ 2026 ခုနှစ် ကမ္ဘာ့ဖလား ခြေစစ်ပွဲတိကို လွှဲချော်လောက်ဖို့လို့ စပိန်ဘောလုံးအဖွဲ့ချုပ် RFEF က အောက်တိုဘာလ 6 ရက်နေ့မှာ အတည်ပြုခါပါရေ။ ပြင်းထန်ရေ ဒုဒဏ်ရာကြောင့် 8 လကြာ အနားယူနေခါရရေ မန်စီးတီး ကွင်းလယ်ကစားသမား Rodri စွာ အောက်တိုဘာလ 5 ရက်နေ့က Brentford ကို 1 ဂိုး ဂိုးမရှိနဲ့ အနိုင်ရခါရေပွဲမှာ ပထမပိတ်ကပင် အနားပီးခါရစွာ ဖြစ်ပါရေ။ Rodri ၏ ဒုဒဏ်ရာစွာ 8 လကြာ အနားယူလို့ ပြန်ကောင်းလာကေလေ အပြည့်အဝ ကောင်းဖို့အတွက်ဆိုကေ အနည်းဆုံး တစ်နှစ်အချိန် လိုရေအတွက် တစ်ပတ်ကို သုံးပွဲ မကစားနိုင်သင့်လို့ မန်စီးတီး နည်းပြ ပက်ဂွါဒီယိုလာက ပြီးခဲရေအပတ်က ပြောကခါပါရေ။ ယင်းကြောင့် စပိန်အသင်း၏ ကမ္ဘာ့ဖလား ခြေစစ်ပွဲ လူစာရင်းကနေ Rodri ကို ချန်ထားခါစွာလို့ RFEF က ထုတ်ပြန်ချက်မှာ ဖော်ပြထားပါရေ။ 2023 ခုနှစ် Ballon d'Or ဆုရှင် Rodri စွာ စပိန်အသင်းအတွက် 59 ပွဲ ကစားထားပနာ် လေးဂိုး သွင်းယူပီးထားပြီးကေ 2023 ခုနှစ် Nations League ဖလားနဲ့ 2024 ခုနှစ် Euro ဖလားတို့ကို ဆွတ်ခူးထားကြောင်းလည်း မှတ်တမ်းတိအရ သိရှိရပါရေ။ ဟုတ်ပါရေ၊ ဒီကနေ့ညစာဖက် သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပီးထားခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်းအစီအစဉ်တိကို နေ့စဉ် မိုးတဖက် 8 နာရီနဲ့ ညစာဖက် 8 နာရီတို့မှာ Facebook, YouTube နဲ့ Telegram Channel အပြင် website မှာလည်း ဝင်ရောက် ဖတ်ရှုနားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ် ဝင်ရောက် ဖတ်ရှုနားထောင်နိုင်ပါသေးရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခါရေအတွက်လည်း ကျေးဇူးအများကြီးတင်ပါရေ။